ଯୁଡ଼େ ରାସ୍ତା ଅଛେ ଇଆଡ଼େ। ହଁ, ରାଇଟ୍ ଆଡ଼େ ରାସ୍ତା। ରାଇଟ୍ ଆଡ଼କୁ। ଗାଡ଼ି ଯିମା, ଯିମା। ରହ, ରହ, ଯିମା। ଇ ପୁରା ଘୁମ୍ ହେଇଗଲା ନା। କାଲୁ କାହାର କାହାର ସାଙ୍ଗେ ପିଇ ପଲେଇଛି ପୁରା, ମୁଇଁ ସକାଳୁ ପିଇ। ଏତି କିଏ ପିଇଛେ, ଏତି କିଏ ପିଇଛେ? କିଏ ଜାନି କାହାର ସାଙ୍ଗେ ପିଇ ଯାଇଛେ। ଆମର କିଏ ପିଇଲା? ମୁଇଁ ନାଇଁ ଜାନି, ରାତିରୁ ତା ବି ଗୁମରେ ଥିଲା। ମୋର୍ ପ୍ୟାଣ୍ଟ। କାଁ ହେଲା, କାଁ ହେଲା, କାଁ ହେଲା? ବୁଝା, ଏଟା ମୋର୍ ମୁଡ୍ ସେ ଗଲା, ଏ ଭାଇ, ବୁଝାବାର ଥି। କାଁ ହେଲା ଭାଇ? ମୋର୍ ପ୍ୟାଣ୍ଟ ରେ। ଇଟା ପ୍ୟାଣ୍ଟ ନୁହେଁ, ସେଟା ପଥର ହେ ଭାଇ। ମୋର୍ କନିଆ କଲିଆ ହେଇଗଲା ନ। ନାଇଁ ଭାଇ, ନାଇଁ, ହେନ୍ତା ନାଇଁ ଭାଇ, ହେନ୍ତା ନୁହେଁ। ନାଇଁ ଭାଇ। ଶୁନ୍ ତ, ସବୁ ହେବା, ବୁଝଲୁ। ଇଟା କାଣା ଗୁଟେ ଦେଖ ତ, ଏନ୍ତି ଛୁଇଁଛି। ହଁ, ହଁ। ଇଟା Maggi, Maggi. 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 ଏ, ମ୍ୟାଗି, ମ୍ୟାଗି। ମ୍ୟାଗି। ନାଇଁ, ପ୍ୟାରା। ହଁ, ହଁ, ହଁ। ଏଟା ସବୁ ହେବା। ମୋର୍ ମହବ୍ବତ। ଓ, ଯିମା, ଯିମା। ନାଇଁ। ସତର ଭଉଣୀ। ନାଇଁ। ନାଇଁ। ମୋର୍ ପ୍ୟାରା। ବୁଝଉଛେଁ ରହ। ନାଇଁ। ଏ ଭାଇ, ତୁଇ ଟିକେ ବୁଝ ରେ ଭାଇ, ଚାଲ ରେ ଭାଇ। ମୋର୍ ମହବ୍ବତ। ଆରେ ଭାଇ, ଇଟା ନୁହେଁ ସେ, ମୁଇଁ ଦିଲାଇ, ମୁଇଁ ତାନେ ଭେଟ କରେଇ ନେମି ତୋତେ। ନାଇଁ ଭାଇ, ହେନ୍ତା ନାଇଁ। ନାଇଁ ଭାଇ, ମୋର୍ କାନିଆ ଇଟା। ନାଇଁ ଭାଇ, ଇଟା ନୁହେଁ ସେ, ମୁଇଁ ତୋତେ ତୋର ଅଜନା ଭେଟ କରାମି ଭାଇ। ମୋର୍ କାନିଆ। ବୁଝା ରେ ଭାଇ, ବୁଝା ଟିକେ। ନାଇଁ ପାରେ, ବୁଝା। ଏନ୍ତା ମୋର୍ ମୁଡ୍ ଖରାପ ହେଇଗଲାନ। କଲାମି ବୋ, ତମର ସାଙ୍ଗେ ନାଇଁ ପିଇ ପାରେ ମୁଇଁ। ରହ, ରହ। ମତେ ବୁଝାବ। ରହ ଏ ଭାଇ, ରହ। ଫୋନ୍ ଟା ଆଉଛେ ଭାଇ, ରହ। ଶୁନ୍ ତ। ରହ, ଫୋନ୍ ଟା ଆଉଛେ, ରହ। ଶୁନ୍ ତ। ଇଟାକୁ ଯା। ଆମେ ଯିମା ଚାଲ୍ ଚାର୍ ଦି ପିମା ଟିକେ। ହେବା, ସବୁ ହେବା, ବୁଝଲୁ। ତୋର କନିଆ କି ବୋହୁ ଆସିଯ, ଆସିଯ। ଆସ, ଆମର ବୋହୁ ଘରେ ସାଫ କରି ଦେ। ଏ, ମୁଇଁ ସଫା କରମି, ତୁଇ କେବେ? ଶଲା ନା ତ। ଏ ମୋର୍ ହଲିଆ। ଏ ବା। मोहब्बत बरसा देना तू। ए, सूरज! କାଁ ହେଲା ଭାଇ? ମୋର୍ ପ୍ୟାର। କେ ମୁତଲା ରେ? ହେଁ? କେ ପିଲା? କେ ମୁତଲା ବେ? କେ ମୁତଲା ବେ? କେ ମୁତଲା ବେ? ହିରୋ ଦେଖାଥିଲା, ଓ ଚଷମା ଫସମା ଫିର୍। ନାଇଁ, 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 ଏ ଭାଇ, ନାଇଁ ପିର୍ ଭାଇ। ଇଆଡ଼େ କହୁଛୁ ଭାଇ? ନାଇଁ ପିର୍ ଭାଇ। ନାଇଁ। ହଁ। କାଁ ସେ? ହିରୋ ଲାଇନ୍ ଦିଶୁଥିଲା। ଆରେ ଭାଇ, ହିରୋ ଲାଇନ୍ କହୁଥିଲା ତ କହୁଛି, କାଇଁ ମାରୁଛି, କାଇଁ ମାରୁଛି? ମାରୁଛି ବୋ। ଏ, ମୋ ମା ମୁତିକି ପଳେଇ ଗଲା। ତୁମେ ଯାଅ, ଯିମା, ଯାଅ, ଯାଅ, ଯିମା, ଯାଅ। ଏ! ନାଇଁ, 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 ନାଇଁ। ମତେ ହେବଲାଲୁ, ମା। ଏ! ଆରେ, ଶୁନ, ଶୁନ। ଯିମା, ଏ ଭାଇ, ଚାଲ। ଚାଲ, ଚାଲ, ଯିମା, ଚାଲ। ମତେ ବହି କରି ନିଅ ବେ। ହଁ ଭାଇ, ହେଲା, ହେଲା, ହେଲା। ଶୁନ ମୁଇଁ। ଶୁନ ବୋ, କାଁ ହେଲା ଆଜିକା? କାଁ ହେଲା ବେ ତୋତେ? କାଁ ହେଲା? ତାକେ ମାରିଦେମା। କାହାକେ? ସେ ପିଲାକେ ବା। କାହାକେ ଏବେ କାହାକେ ବୋଲଛୁ? କେନ୍ ପିଲା ମାରବୁ ତୁଇ? ସେ ପିଲାକେ। ଅବେ କହ ତ, କେନ୍ ପିଲା ସେ? ହ୍ୟାଣ୍ଡସମ୍ ପିଲାକେ। ନାଇଁ, ନାଇଁ, ହଁ, ହଁ, ଠିକ୍ କହିଲୁ। ଶୁନ, ଶୁନ, ଏ, ରହ, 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 ହେଟାକେ ତ? ହଁ, ପୁରା। ସେ, ରହ, ରହ, ସେ କିନି, ହଁ। ପାନ୍ ଦୁକାନ ଇଆଡ଼େ ଆସିକି ଯିବୁ? ଇ ଆମର ସେ ଆଡ଼ର ପାନ୍ ଦୁକାନ ତ? ହଁ, ସେ ଆଡ଼ର ବୋ, ଆମର କାଁ ବୋଲସୁ ଯେ ଗାଁ ନା ଭୁଲି ଯାଇଛେ ମୁଇଁ, ଛାଡ଼ ନ। ହଁ, ଆସିକି। ସିରେଟ୍ ପିଇବା ବାଲି ତ? ହଁ, ହଁ, ହଁ। ହଁ, ଦେଖି ଯା, ଆସି, ଆସି। ଚାଲ, ମାରମା, ଚାଲ। ରହ, ରହ, ଯିମା, ରହ, ରହ, ରହ। ରହ ବେ। ରହ, ରହ। ରହ, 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 ବସ୍, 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 ବସ୍। ସେ ଶୁନ ତ। କାଁ ହେଲା? ଅଟକୁ ଯାଉ ତୁଇ। ଚଢ଼ି ଦେ। ଚଢ଼ି ଦେ, ପଲା, ଚଢ଼ି ଦେ। ନେଶା ବୁକେ। ନା ରେ, ଚାଲ। ଦୁଇ ଜଣ। ହଁ, ହେଲା ଯେ। ପହଲା ଆମ୍ବୁଲାନ୍ସ କେ ଫୋନ କର। କାଁ ହେଲା? ତୁଇ ମାର ମୁଡ଼ା ଖାଇବା ବେଲେ ଆମକୁ ଧରିକି ନାଇଁ ଯାଏ ରେ। ଠିକ୍ କହୁଛୁ। ଆଁ? ରହ, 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 ଟିକେ ରହ। ତୁଇ କଲା କଲ ଟିକେ ରହ। କଲା କଲ ରହ। ହ୍ୟାଲୋ। ହଁ, ସାର୍ ନମସ୍କାର। ଆମେ କୁରେଇନିଶା ଗାଁରେ ଅଛୁ ସାର୍। ହଁ ସାର୍, ଅଧା ଘଣ୍ଟା ପରେ ମୁଇଁ ଫୋନ କରମି ସାର୍, ଏବେ। ଆଉ ଯଦି ଫୋନ ନାଇଁ କଲି ବେଲେ ହେନ୍ତେ ପଲେଇ ଆଇବି। ସାର୍, ସାର୍। ହେଲା ବୋ। ଯିମା ତ? ହଁ। ଆମେ ବୋଲଛେ ତ, ନା, ନା, ପଡ଼ି ଯିମା, କେହି ନାଇଁ ନି ପାରନ୍। ଶୁନ୍, ମାର ଦେ, ମାର, ମାର, ମାର। ଯିମା ରହ। ରହ, ରହ, ରହ। ଚନା ଖା। ଆଉ ଖାବୁ, ଆଉ ଖାବୁ? ଚାଲ, ଚାଲ, ଚାଲ। ରହ, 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 2 ମିନିଟ୍ ରହ। ହଁ, ଚାଲ, ଚାଲ। ନେଶା ହଉଛୁ କାଏଁ ତୁଇ? ଚାଲ, ଚାଲ, ଚାଲ। ନେଶା ହେଇଯାଇଛି। ରହ, ରହ, ରହ। ହଁ, ହଁ। ଟିକେ ବନ୍ଦ କର ତ। ହଁ। ରହ। ହଁ, ବଡ଼। ବେ, ହାତ କେ ବେ। ହଁ, ଚାଲ, ଯିମା, ଚାଲ। ବାବା। ହଁ। खड़ा है, खड़ा है, खड़ा है। ପୁରା ହିରୋ। ବଡ଼ା ଖୁସ୍ ହୋଇଛୁ, ହାଏ ଥିବା ମନ ମାତେ ବଡ଼ ଭାଇ। ପୁରା ହିରୋ। ପାସପୋର୍ଟ ଛୁଇଁଛେ ବା। ହଁ। ପୁରା ହିରୋ ବାଗିର୍ ବା ପୁରା। ମନ ଭାଇ ପଡ଼ବା। ଫିଲ୍ମ ପାଦବା କେବେ ଲାଗିବ? ଏ, ମାରି ଯାଇଛୁ ଆଜି। ଧର ବେ, ଧର ବେ, ଧର ମତେ। 10 ମିନିଟ୍। ଏ, ତତେ ମାରି ଯାଇଛୁ ଆମେ ତିନେ। ୟାଦ କର ଟିକେ ଭାଇ, ୟାଦ କର ଟିକେ ସେ ଦିନ ତ। ସେ ଦିନ ୟାଦ କର। ତୁଇ ୟାଦ ନା ଆସବା। ତୁଇ ମୁତି ଦେଲୁ। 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 ତୁଇ ମୁତି ଦେଲୁ ବେ। ୟାଦ କର ଟିକେ ଭାଇ, ସେ ଦିନ। ସେ ଦିନର କଥା ଟିକେ ତୁଇ ୟାଦ କର। ଦାଦା ରାଗିଛନ୍ ଆଜିକା। ଆମେ ତିନି ଜଣ ଭଲସେ ୟାଦ କର, ଭଲସେ। ତୁଇ ୟାଦ କର ସେ ଦିନରଟା। କର, ୟାଦ କର। ହେଲା, ହେଲା। ରହ, ରହ, ରହ। ହେଲା, ହେଲା, ଏ ଭାଇ, ୟାଦ ହେଲା? ଏ ଭାଇ, ଏଟା ମୁଇଁ ତୁମର ନାଇଁ ମୁତି। ହଁ। ମୁଇଁ ପତର ଉପରେ ମୁତୁଛି। ଏଟା ଆମେ କେତେ ଜାନୁ ଦାଦା ରାଗିଛନ୍। ତୁଇ ନାଇଁ ଜାନି କେଁ? ତୁଇ ନାଇଁ ଜାନି କେଁ? କହ ତ। ମୁଇଁ ତ ନାଇଁ ନି ଭାଇ, ମୁଇଁ ମୁତା ଲାଗୁଥିଲା ମତେ, ପତର ମୁତୁଛି। ତ ଆମେ ନାଇଁ ଜାନୁ ଅଛେନ୍ କିଛି। ଦାଦା ଘର ପ୍ୟାର ଜାନିଛୁ କି ନାଇଁ? ରହ, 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 ରହ। ଏ ନାଇଁ, ହଟାଉଛୁ ନାଇଁ, ରହ। ମୋର୍ ପ୍ୟାର। ଦାଦାର ପ୍ୟାର ଉପରେ ଭାଇ ମୁତିଛୁ ତୁଇ। ପୁରା। ଏ ବାବୁ, କାଣା କରୁଛୁ? ରହ, ରହ, କାଣା କରବୁ, କାଣା କହ। ଏ ବାବୁ। Pack up. Pack up, pack up, pack up. Pack up, sorry, pack up. ହଁ, ମାରିଦେଲା। ଏ, କାଏଁ ଗଲା? ହଁ? ଏ, ବଚା ରେ ମତେ। କାହିଁ ଗଲା ବେ ଆମର ଦରା ଦାଦା? ଆମ୍ବୁଲାନ୍ସ କାହିଁ ଗଲା?